ଖ୍ୟାତଞ୍ଚ ସାରଳା ଦେବୀ ଗୋ, ପୀତଞ୍ଚ ପରମେଶ୍ୱରଂ, ସାକ୍ଷାତ କମଳା ଦେବୀ ବାକ୍ୟ ଦେବୀ ମାଗୋ। ମମ କଣ୍ଠେ ବିଜେ କର। ଇ ମା ତାରି ଗୋ ନାରୀ ତାରି ନାରୀ ନାନା, ଏ ତାରି ନାରୀ ତାରି ନାରୀ ନାନା, ତାରି ନାରୀ ନାନା। ଆଗୋ ତାରି ଗୋ ନାରୀ ତାରି ନାରୀ ନାନା। ଏ ତାରି ନାରୀ ତାରି ନାରୀ ନାନା। ତାରି ଗୋ ନାରୀ ତାରି ନାରୀ ନାନା। ତାରି ନାରୀ ନାରୀ ନାନା। ତାରି ଗୋ ନାରୀ ତାରି ନାରୀ ନାରୀ ନା, ତାରି ନାନା, ତାରି ନାନା, ତାରି ନାନା ଗୋ। ହରେ ଦିନ ଚାଲେ ଉଡ଼େ। ଏ ମା ପ୍ରଥମେ ବନ୍ଦିଲି ଧରତ୍ରୀ ମାତା। ଆଗୋ ଦ୍ୱିତୀୟ ବନ୍ଦିଲି ଗ୍ରାମ ଦେବତା, ଗ୍ରାମ ଦେବତା। ଆଗୋ ତୃତୀୟ ବନ୍ଦିଲି ଆଖଡ଼ା ସାର। ଚତୁର୍ଥେ ବନ୍ଦେ ଅଷ୍ଟ ଦିଗପାଳରେ ପଞ୍ଚମେ ହର। ଆଗୋ ଷଷ୍ଠମେ ବନ୍ଦିଲି ଗୋ ମାତା। ଆଚ୍ଛା। ଖଡ଼ିଆ ପାଲିଆ। ଇ ମା ଅଷ୍ଟମେ ବନ୍ଦିଲି ଅଷ୍ଟ ଚଣ୍ଡୀକୁ, ନବମେ ବନ୍ଦିଲି ନବଗ୍ରହକୁ, ନବଗ୍ରହକୁ। ଦଶମେ ବନ୍ଦେ ଦଶ ଅବତାର, ଏକାଦଶେ ନାରାୟଣ। ଏ ମା ଦ୍ୱାଦଶେ ବନ୍ଦିଲି ଗୋସଣା। ହେ ଢୋଲିଆ ପାଲିଆ ସତୀ ଗୁରୁ ଦେବତା। ଢୋଲିଆ ପାଲିଆ ସତୀ ଗୁରୁ ଦେବତା। ଆଗୋ ଢୋଲିଆ ପିଲା। ଓ! ନିଶାନୀ ମନ୍ଦିରକେ ଗଲା ବର୍ଷ ଆସିଥିନା? ହଏ ପୁତା। ଗଲା ବର୍ଷ ମା ଟିକେ ଆମର ଡାକି ନାଇଁ ଶୁନଲେ ବୋଲିକରି ପାନି ବର୍ଷା ହେଲା ପଲେ। ହଏ, ହଏ, ହଏ। ତ ଫେର୍ ଥରେ ଏଇ ଗାଁକେ ଆଜି ଆସି। ହଏ, ହଏ। ତ ଇ ସଭା ମଧ୍ୟରେ କିଏ କିଏ ଅଛନ୍ ତମେ ଜାଣି ପାରୁଛ? ଏ ମା, ତମେ ଦେଖି ନି ପାରବା? ନାଇଁ ତ। ଏ ମା, ଇନେ ମାତା ଅଛନ୍, ପିତା ଅଛେ, ଭାଇ ଅଛେ, ବନ୍ଧୁ ଅଛେ, ଘର ଦ୍ୱାର, ଏନା ଦୁକାନ ଅଛେ, ବାଡ଼ି ଅଛେ, ଗଛ ଅଛେ, ପତ୍ର ଅଛେ। ଏ, ଏତେ ସାରା ଲୋକର ନାଁ ଏକା ପରେ କେ କହୁଛେ। କିଏ ମୋରଟା କେ ଶୁନବେ କହ ତ? ପାଖେ ଏତେ ଲୋକ ଅଛନ୍ ପୁତା, ତମର ଇଚ୍ଛା ଯାହାକେ ଲାଗୁଛେ ତାହାକେ ଡାକି ପକ। ଯେ ଶୁନବେ ତ? ଡାକି ଦେଖମା ନାଇଁ କେ? হে কাହିଁ যে ଯାଇଛୁ ତୁଇ ମାରାଗି, କାହିଁ ଯେ ଯାଇଛୁ ତୁଇ। ନାଇଁ ମାଗି। ମତେ ଅନାର ବଲି ଛାଡ଼ି ଦେଲୁ। ସେ ଭରା ନଈରେ ପାରେ। ମତେ ଅନାର ବଲି ଛାଡ଼ି ଦେଲୁ। ସେ ଭରା ନଦିଆର ପାରେ। ଏ ମା ବୋଲି ଧାଇଁ ଆସୁଥିଲି, ତୋର ଭିକେ। ଏ ଝି ବୋଲି କଥା ହେଉଥିଲି, ତ ନାଚେ ଜାଣିଛୁ ତୁଇ ମାରାଲି, ନାଚେ ଜାଣିଛୁ ତୁଇ ମାରାଲି, ତୋତେ କିଛି ମୁଇଁ ନାଇଁ ମାରାଲି। ମତେ ଅନାର ବଲି, ମତେ ଅନାର ବଲି। ମତେ ଅନାର ବଲି ଛାଡ଼ି ଦେଲୁ, ଭରା ନଦିଆର ପାରେ। ମତେ ଅନାର ବଲି ଛାଡ଼ି ଦେଲୁ, ଭରା ନଦିଆର ପାରେ। ଆଗୋ ଢୁଲିଆ ପିଲା, ତମେ କହେଲ ଯେ ମାକେ ଡାକ ଯେ ମା ତମର ଡାକ ଶୁନବେ ବଏଲ ନା? ହଏ, ହଏ। ଆମର ଯେନ୍କି ଜଗମୋହନ ଦାଦା ଏବଂ ଅନେକ ଦର୍ଶକ ବନ୍ଧୁ କିଛି ଟଙ୍କା ପ୍ରଦାନ କରିଛନ୍, ସେହି ରାଧାକୃଷ୍ଣ ତାଙ୍କର ମଙ୍ଗଳମୟ କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହଉ, ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ବୋଲ। ମା ତ ଆମର ଡାକେ ଟିକେ ହେଲେ ବି ନାଇଁ ଶୁନେ। ହଏ କା? ମା ସାଙ୍ଗେ ବାପା ବି ରହେସନ୍। ହଁ। ଯଦି ମାକେ ଜଣକେ ଡାକମା ବୋଇଲେ ବାପାର ମନ ଦୁଃଖ ହେବା ଲଗନି। ହଏ ଗୋ। ମା ସିନା ନାଇଁ ଶୁନଲେ, ବାପାକେ ଘାଏ ଡାକି ଦେଖମା ନା? ହଁ, ହଁ। ଶୁନବେ ତ? ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଏ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଏ ଭକତ ବତ୍ସଲ ହରି, ତୁମେ କରୁଣା କର। ମୌନେ ରହିଅଛ। କରୁଣାକର। ଭକତ ବତ୍ସଲ ହରି ପ୍ୟାରେ ହୋ କରୁଣାକର। ହେ ଭକତ ବତ୍ସଲ ହରି ତୁମେ ତ ଦୟାର ସାଗର। ଏ ପିଲା, ହେ ମରା ମରା ଜପୁଥିଲ ପଶୁ ରତ୍ନାକର, ବାପା ଏବେ ଶୁଣିଥିଲ ତୁମେ ବାରମ୍ବାର, ପ୍ରଭୁ ତୁମେ ବାରମ୍ବାର। ମରା ମରା ଜପୁଥିଲ ପଶୁ ରତ୍ନାକର, ବାପା ଏବେ ଶୁଣିଥିଲ ତୁମେ ବାରମ୍ବାର, ପ୍ରଭୁ ତୁମେ ବାରମ୍ବାର। ମନେ ରହିଅଛ କିମ୍ବା ନାଇଁ ଶୁଣୁଛ, ରହିଅଛ କିମ୍ବା ନାଇଁ ଶୁଣୁଛ, ମୋର ତେରେ ତେରେ ହେଉଛ ପାଗଳ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ପ୍ୟାରେ ହୋ କରୁଣାକର। ନାନୀ ଲୋ, ଏନ୍ତା ଡାକ ଦେଲେ ମା ମୋର୍ ଡାକ ଟିକେ ହେଲେ ବି ନାଇଁ ଶୁନେ। ନାଇଁ ଶୁନ। ମା ଯଦି ଶୁନବେ ବଏଲେ ମାକେ ଦୁଇଟା ଜିନିଷ ଦରକାର। ଗୁଟେ ହଉଛେ ଯେ ମନ, ଆର୍ ଗୁଟେ ହଉଛେ ଯେ ଭକ୍ତି। କବିମାନେ ହିନ୍ଦୀରେ ଶାୟରୀ ପଦେ ଲେଖିଲେ ବନେ। ଆପଣ ଏଇଟା ମଙ୍ଗଳବାର ଶିବ ବାବା କେଉଁ, ଶିବ ଶିବ ଦାସ, ଶିବ ବାବା କେଉଁ? ଆମର ଯେନ୍ କି ତାଙ୍କର ସାଥୀ ଖୋଜୁଛନ୍, ମାକେ ଆମେ ଏକ ମନ ଏକ ଚିତ୍ତରେ ଫେର୍ ଥରେ ଡାକି ଦେଖମା। ମାତା ସିନା ଜାଣିପାରେ ବାବୁ ପୁଅର ବେଦନା। ମା ଯେତେବେଲେ ଆମକୁ ଜନ୍ମ କରସନ୍, ମା ନିଜେ କଞ୍ଚା ଜାଗାତେ ଶୁଇକରି ଆମକୁ ଛୁଆମାନକୁ ଶୁଖା ଜାଗାତେ ଶୁଏଇଥିସି। ତ ମାକେ ଏକ ମନରେ ଟିକେ ଡାକି ଦେଖମା। ମା ଗୋ ଗିରି ନନ୍ଦିନୀ ହୋ, ଇ ଜଗତ ଜନନୀ ମା, ଆଗୋ ଅନ୍ନପୂର୍ଣ୍ଣା ଅଭୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା, ଅନ୍ନପୂର୍ଣ୍ଣା ଅଭୟା। ମାଗୋ ସିଂହବାହିନୀ ମହିଷାମର୍ଦ୍ଦିନୀ ମା, ଢାଙ୍କି ଦେ ଛତ୍ର ଛାୟା। ଗିରି ନନ୍ଦିନୀ। ଏବେ ଭଗବାନ ନାଇଁ ଶୁନନ୍। କାଏଁ ହେଲା ନାଇଁ ଶୁନନ୍? ଇଟା ହଉଛି ନନି କଲି ଯୁଗ। ସତ୍ୟ ଯୁଗରେ ଧ୍ୟାନ, ତ୍ରେତୟା ଯୁଗରେ ଯଜ୍ଞ, ଦ୍ୱାପର ଯୁଗରେ ସେବା। ଆମର ଯେତ୍କି ହେଲ୍ପର ଦାଦା ମାନେ, ସବୁକୁ ସବୁ। ହେଲ୍ପର ଦାଦା ମାନେ, ଏନକେ ଗୁଜ୍। ହଁ, ସିଓର, ସିଓର। ତ ସେ ବନ୍ଧୁମାନେ ଫିର୍ ଥରେ 10 ଟଙ୍କା ପ୍ରଦାନ କରିଛନ୍, ତାଙ୍କୁ ମଧ୍ୟ ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ତ ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। ଥିଲା ଗୋ। ଭଗବାନକେ ତପସ୍ୟା କଲେ ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ଆସୁଥିଲେ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ହଁ, ହଏ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ପାଇଲେ। ହେଲେ କଲି ଯୁଗେ କେବଳ ନାମ। ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କଲେ। ଇ ଜଗତ ମିଥ୍ୟା ହେଲେ କେବଳ ବ୍ରହ୍ମ ହିଁ ସତ୍ୟ। ଯାହାର ଜନ୍ମ, ତାହାର ମୃତ୍ୟୁ ବି ସୁନିଶ୍ଚିତ। ଠିକ ତ ଗୋ। ମର୍ତ୍ତ୍ୟ ମଣ୍ଡଳେ ଜନମ ହୋଇ, ହଏ ଗୋ। ଦେବତା ହେଲେ ମଧ୍ୟ ମରଇ। ତେଣୁ କରି କରି କଲି ଯୁଗେ ଯଦି ଆମେ ମୁକ୍ତି ପାଇମା ବୋଇଲେ ସେ ମହାମୃତ୍ୟୁଞ୍ଜୟ ମନ୍ତ୍ର ହରିନାମକେ ଟିକେ ଗାନ କରି କରି ଇ କଲି ଯୁଗ ଭବସାଗରରୁ ଆମେ ପାରି ପାରି ହେମା ଗୋ। ବୁଝିଲ ବାବୁ? ଓଏ ଗୋ ନନି। କେଁ ହେଲା ଗୋ? ଇ କଲି ଯୁଗେ ତୁଇ ଯଦି ମୁତି ହେବୁ। ଏ, ତମକୁ ଏନ୍ତା କହିଲି ନା? ମୁକ୍ତି ପାଇବ, ମୁକ୍ତି। ବୋଇଲେ ହରିନାମକେ ଟିକେ ଗାନ କର୍ମା ବୋଲୁଛି। ହେ ମନ ଭଜୁଥା ତୁଇ ହରି ନାମରେ। ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ, ରାଧେ କୃଷ୍ଣ। ଏ ମନ ଭଜୁଥା ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି, ଅଚଳ। ହେ ତୋତେ ନ ଦେଲି ବେକାର ଜମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ହରି ନାମେ କି ରସ ଅଛି? ହଏ ଗୋ। ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ହରି ନାମକୁ ଧରି ଇ ଭବ ହୁଆ ଉଦ୍ଧାର। ହଏ, ହଏ। ଆଗୋ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ତ ଦିନେକର ଘଟଣା କାଣା ହେଲା ଜାଣିଛ ବନି? କାଣା ହେଇଛେ? ନାରଦ ମହର୍ଷିର କଥା। ନାରଦ ମହର୍ଷି ଭ୍ରମଣ କରୁ କରୁ ଭଗବାନ ବିଷ୍ଣୁଙ୍କର ପାସକେ ପହଞ୍ଚିଲେ। ଆଉ ଭଗବାନ ବିଷ୍ଣୁକେ ଗୁଟେ କଥା ପଚରାଲେ, ହେ ଗୋଳକ ବିହାରୀ ବିଷ୍ଣୁ, ତମର ନାମ ତ ମୋର ତୁଣ୍ଡରେ ଅହରହ ଜପ କରସି, ହେଲେ ତମେ କେନ୍ ଜାଗାତେ ରହିଛ ଯେ ପ୍ରଭୁ, ତମର ଦେଖା ନାଇଁ କି ଦର୍ଶନ ନାଇଁ। ତ ନାରଦର କଥାକେ ଶୁଣିକରି ଭଗବାନ ବିଷ୍ଣୁ ନାରଦକେ କାଁ ବଏଲେ? ନ ଅହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ ନ ଚ, ଯତ୍ର ଗାୟନ୍ତି ମଦ୍ଭକ୍ତା ଅହଂ ତିଷ୍ଠାମି ନାରଦ। ମୁଇଁ ଯୋଗୀମାନଙ୍କର ହୃଦୟ ଭିତରେ ନି ରହେ, କି ବୈକୁଣ୍ଠପୁରେ ମଧ୍ୟ ମୁଇଁ ନି ରହେ। ଯେନ୍ ଜାଗାରେ ମୋର୍ ନାମ ଶୁଭୁଥିବା, ସେ ଜାଗାରେ ମୁଇଁ ରହେସି। ବୋଲିକରି ନାରଦ ମହର୍ଷିକେ ଭଗବାନ ବିଷ୍ଣୁ ବୁଝାଇଛନ୍। ତ ଦୟା କରି ଶାନ୍ତି ଶୃଙ୍ଖଳା ରକ୍ଷା କର, ତାପରେ ଶାସ୍ତ୍ର କଥା ଆଲୋଚନା କର। ତ କଲିଯୁଗରେ ସନ୍ଥ କବି ଭୀମ ଭୋଇ ମାନିକାରେ ପଦେ କଥା ଲେଖେ। ଇ କଲିଯୁଗର ମହିମା। ହଁ। ଆର୍ କାହାକେ ବୋଲିକରି କହମା? ହଏ ଗୋ। କଲିଯୁଗେ କାହାକେ ପଦେ କଥା କହି ହେବା? ନାଇଁ ଗୋ। ଇ କଲିଯୁଗ କେନ୍ତା କରି ବିନାଶ ହେବା? ହଏ, ହଏ। ଇ କଲିଯୁଗ ଭବିଷ୍ୟତ କାଳରେ କାଣା କାଣା ଘଟି ପାରେ, ସେ କଥାକେ ପୂର୍ବାନୁମାନ କରି କରି ସନ୍ଥ କବି ଭୀମ ଭୋଇ ମାଲିକାରେ ଲେଖିଛନ୍। ଆଗୋ ଭୈରବୀ ଡାକରେ ଇ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗେ କଳ୍ପନା ଦେଖେ, ବୁଲି ଖାଇବେ ମାଂସ। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗେ କଳ୍ପନା ଦେଖେ, ବୁଲି ଖାଇବେ ମାଂସ। ତ ଯେତେବେଲେ ଇ ପୃଥିବୀରେ ଅନ୍ୟାୟ, ଅତ୍ୟାଚାର, ପାପ ହେଇଯାଏସି, ସେହି ଗୋଳକ ବିହାରୀ ବିଷ୍ଣୁ ଇ ପୃଥିବୀରେ ଗୁଟେ ଗୁଟେ ଅବତାର ନେସନ୍। ତା ନି କହବା, ଭଗବାନ ଜନ୍ମ ହେସନ୍ ଦୁଷ୍ଟକୁ ଦଳନ, ସନ୍ଥକୁ ପାଳନ କରବା ନିମନ୍ତେ। ସତ୍ୟ ଯୁଗରେ ମହିଷାସୁରକେ ମାରବା ଲାଗି ନିଜେ ଗୋଳକ ବିହାରୀ ବିଷ୍ଣୁ ମୋହିନୀ ରୂପ ଧାରଣ କରିଥିଲେ। ତ୍ରେତୟା ଯୁଗରେ ରାବଣକେ ମାରବା ଲାଗି ରାମଚନ୍ଦ୍ର ବେଶ ଧାରଣ କରିଥିଲେ। ଦ୍ୱାପର ଯୁଗରେ କଂସକେ ମାରବା ଲାଗି କୃଷ୍ଣଚନ୍ଦ୍ର ବେଶ ଧାରଣ କରିଥିଲେ। ଇହାଦେ ସିନେ ଆସିଛେ କଲି ଯୁଗ। ଓହୋ! କଲି ଯୁଗରେ ଯେତେବେଲେ ଅନ୍ୟାୟ ଅତ୍ୟାଚାର ହେଇଯିବା, ହଁ, ହଁ। ସେଇ ଗୋଳକ ବିହାରୀ ବିଷ୍ଣୁ, ହଁ। ଇ କଲି ଯୁଗରେ କଳ୍କୀ ବେଶ ଧାରଣ କରିବେ। କରିବେ। ମାତା ଦୁର୍ଗାଙ୍କର 64ଟା ଯୋଗିନୀ, ହଁ, ହଁ। ଗାଁ ଗାଁ ବୁଲିକରି ମଣିଷର ମାଂସକେ ଖାଇବସେ। କରିବେ। ଇ କଲି ଯୁଗ ଯେତେବେଲେ ସରି ଆସୁଥିବା, ହଁ, ହଁ। ଆର୍ କାଣା କାଣା ଘଟି ପାରେ ବୋଲିକରି କବି ଲେଖିଛନ୍। କାଁ ବୋଲି ଲେଖିଛନ୍? ଆଉ କାଣା କାଣା ଘଟି ହଁ। ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ମାଇ ସଙ୍ଗତେ ଭଉଣୀ। ଏ! ଚାଖଣ୍ଡିକ ପାଇଁ ଭାଇ ଭାଇ ମୁଣ୍ଡ ଖାଇ ପକାଇବେ ଶୁଣ, ଶୁଣ ଭାଇ। ଆଜ୍ଞା ଧର୍ମ ତ ରହିବ ନାହିଁ। ଶୁଣ, ଶୁଣ ଭାଇ। ଇ ଢୁଲିଆ ପିଲା, ଇଟା ହଉଛେ ବାବୁ କଲି ଯୁଗ। ଆମେ ଯଦି କଲିକେ ଯୁଗି କରି ଚାଲମା ବଇଲେ ତ ଦୁଇ ପାଦ ଆଗକେ ବଢ଼ି ପାରମା। ଯିବରେ, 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 ଦିନେ ହେଲେ ମାଟି ଘଟ ମାଟିରେ ମିଶିବ। ଇ ଜୀବ ଥିଲା ବେଲେ ସବୁ ମୋର ମୋର, ହେଲେ ଜୀବ ଗଲା ବେଲେ ଇ ପିନ୍ଧିଲା ବସନ ବି ନୁହେଁ ତୋର। ଆମର ମାଗୁର ମାଛ ବିଶାନ ମଲିଆ ଆଜ୍ଞା, ସେ ବନ୍ଧୁ କଳାର ସମ୍ମାନ ରକ୍ଷା କରି ସମସ୍ତଙ୍କ କଳାରେ କିଛି ଗୋଟେ ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କ ଅଙ୍ଗର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ। ବୋଲ ଆନନ୍ଦ ସାଗରେ କୁମାର ହରି ହରି ବୋଲ। ତ ତେଣୁ କରି କରି କଲି ଯୁଗରେ କାହାକେ ଗର୍ବ କରବାଟା ନୁହେଁ। ଗର୍ବ କଞ୍ଚନ ନରହରି, ଗର୍ବ ନ ସହନ୍ତି କାହାରି। କାହାରି ଗୋ। ଅନେକ ପୁଣ୍ୟ ତପ ବଲେ ମଣିଷ ଜନ୍ମ ମହୀତଲେ। ଆମେ ଆମକୁ କେତେ କେତେ ଜନ୍ମରୁ କେତେ କେତେ ପୁଣ୍ୟ ଅର୍ଜନ କଲା ବୋଲିକରି ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ ଯେ ମାନବ। ଭଗବାନ କେତେ କେତେ ଜୀବ ବନେଇ ଦେଖିଲେ, କାହାର ଏତେ ବୁଦ୍ଧି ନାଇଁ ପଡ଼ିଲା। ଶେଷକେ ମଣିଷ ଜନ୍ମ ତିଆରି କଲେ। ମଣିଷଙ୍କର ବୁଦ୍ଧି ବଲକେ ଦେଖିକରି ଭଗବାନ ସନ୍ତୋଷ ହେଇଗଲେ। ଆଉ ଜୀବ ମଧ୍ୟରେ ଶ୍ରେଷ୍ଠ ନାମ ଦେଇଥିଲେ ମାନବ। ମାନବ କାହାକେ କହେସନ୍ ଜାଣିଛ? ଏ ମା, ମାନବ କାହାକୁ କୁହାଯାଆନ୍ତି? ଯେଉଁ ପ୍ରାଣୀର ଲାଞ୍ଜ ନଥାଏ, ତାକୁ ମାନବୀ କୁହାଯାଏ। ଆଉ ଲାଞ୍ଜ ଥିଲା ଲୋକ ପଶୁ କହେସନ୍। ପଶୁ। ମାନବର ଭାବାର୍ଥଟା ହଉଛି ବାବୁ, ହଁ। ଆମେ ଭଲ କେନ୍ଟା ଜାନି ପାରସୁଁ, ପାରସୁଁ। ଖରାପ କେନ୍ଟା ବୁଝି ପାରସୁଁ, ହଏ। ବଡ଼କେ ବଡ଼ ବୋଲିକରି ମାନମା, ହଁ। ସାନକେ ସାନ ବୋଲିକରି ମାନମା। ମାନମା। ସମସ୍ତଙ୍କେ ମାନିକରି ଚାଲମା ବୋଲିକରି ଭଗବାନ ଆମକୁ ମାନବ ଜୀବନ ଦେଇଛନ୍। ତେଣୁ କରି କରି କଲି ଯୁଗରେ ସମସ୍ତଙ୍କେ ମାନିକରି ଚାଲଲେ ଯେ କରି ଆମେ ଆଗକେ ବଢ଼ି ପାରମା। ଆଚ୍ଛା। ସେ ତଲଟା ତଲେ ଏକା ରହିଯିବା। ହଏ। ଆରେ ସମୟ ତ ସରି ଯିବାରେ, ଆରେ ଧୀରେ ଧୀରେ ଇ ମନୁଷ୍ୟ ଜନମ ପାଇଛୁ ମନରେ। ଆରେ ଥରେ ଥରେ ମୋର୍ ମୋର୍ ବୋଲି କରିଛୁ ଆଶା। ଆରେ ଛୁଛାଟାକେ ମନେ ରଖିଛୁ ଗୁସା। ଆରେ କେହି ନୁହେଁ କାହାର ଇ ମାୟା ସଂସାରେ। ଆରେ ଥରେ ଥରେ। बोल आनंद कंद भगवान की। ଏ ସମୟ ତ ସରି ଯିବାରେ, ଧୀରେ ଧୀରେ। ମନୁଷ୍ୟ ଜନମ ପାଇଛ ମନରେ। ଆରେ ଥରେ ଥରେ କରିଛୁ ଆଶା, ମନେ ରଖିଛୁ ଆଶା, କେହି ନୁହେଁ କାହାର ମାୟା ସଂସାରେ। ଆରେ ଥରେ ଥରେ ସମୟ ତ ସରି ଯିବାରେ, ଆରେ ଧୀରେ ଧୀରେ। ହାଟକି ଦଉଛ ଗୋ, ଏନ୍ତି କରି କରି। ଆମର ଯେନ୍ କି ଜଗମୋହନ ବାବୁ, ଜଗମୋହନ ସାର୍ ସମ୍ମାନ ରକ୍ଷା କରି କରି 10 ଟଙ୍କା ପ୍ରଦାନ କରିଛେ। ସେହି ରାଧାକୃଷ୍ଣ ତାଙ୍କର ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦିକ।